မြန်မာရွှေတနင်းနဲ့နော်မြန်မာနိုင်ငံမှာပဲရှိတဲ့မျိုးစိတ်အခြားနိုင်ငံမှာတွေ့ရအောင်မြန်မာတို့မြန်မာတနင်းတို့ညာအဲ့ဒါကမြန်မာနိုင်ငံมาเลยโดดชอบกันมาเลยมาไปช่วยท่าได้เดี๋ยวๆๆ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 ๆ
方里头吐。有那个搞去了，就咱这去了。对我的巧克力一共月底去你家哪里啊？你买大金木吧。哪里嘛？我不要你的，反正，我都没见你，哪里？